ପାରିବିନି ମୁଁ ମର୍ଡର କରିପାରିବିନି ମୁଁ ବି ପାରିବିନି ହବନି କାହିଁ ହବନି ପୁଣି ବାପା ମୋ ବାପା ମତେ ବହୁତ ଭଲ ପାଆନ୍ତି ବାପା ଏବେ କ'ଣ କର ରୋଷେଇ ହେଇଛି ଆଗ ଖାଇସାରେ ତାପରେ ଜାଣିବୁ ଦେଖିବୁ ବସ ବସ ମୁଁ ନଉଛି ତ ବହୁତ ମୁଁ ଦୁଷ୍ଟ କଥା କେବେ ମୁଁ ରଖେ ବାପା ମତେ ବହୁତ ଭଲ ମୁଁ ଆଜି ଜାଣିଲି ମଣିଷ ଗଢିବାରେ ମୁଁ ଭୁଲ କଲି ଯାହେଲେ ମୋ ପୁଅଟି ଗୁରୁ ଜାମବାନ ଏବେ କାହା ଜୀବନ ସହିତ ଖେଳିବାକୁ କେବେ ଅନୁମତି ଦେବେନି ନାଇଁ ରେ ବାବା ନା ମୁଁ ପଛେ ମୋର ସେ ଭାରତୀୟ ନାରୀ ପାଖକୁ ଫେରିଯିବି ହେଲେ ମୋ ହାତରେ କାହା ଜୀବନ ନେବା ସମ୍ଭବ ନୁହେଁ ଯେଉଁମାନଙ୍କୁ ଦେଖିକି ମୁଁ ଏ ଲାଇନକୁ ଆସିଛି ସେମାନେ ହୁଏତ ମୋତେ କେବେ ମଣିଷ ମାରିକି ଡଉ ନାହିଁ ମୋତେ ମୁଁ ପାରିବି ଠିକ କହିଲ ବସ୍ ମୋ ବାପାଙ୍କ ବୁଲେଟ୍ ଆସୁ କି ନ ଆସୁ ଏ ଗ୍ୟାଙ୍ଗ ରହୁ କି ନ ରହୁ କିନ୍ତୁ ମୁଁ କେବେ କାହାର ମର୍ଡର କରିପାରିବି ମୁଁ ଭାବୁଛି ମୌସମ ଚାଲ ଖୋଲିଦେବ କାରଣ ଛୁଆଟି ବେଳୁ ମୁଁ ମୋ ବାପାଙ୍କୁ ଦେଖିନି ମୁଁ ଯେତେବେଳେ ମୋ ମାଆକୁ ପଚାରିଛି ମୋ ବାପା କାହିଁ ସେ କୋଉଠି ଅଛନ୍ତି କ'ଣ କରୁଛନ୍ତି ମୋ ମା ମୋତେ ସବୁବେଳେ ଗୋଟେ କଥା କହେ ତୋ ବାପା ଦୂରରେ ଚାକିରି କରୁଛି ମାସେ ପରେ ଆସିବୁ ଦୁଇ ମାସ ପରେ ଆସିବୁ ରଜକୁ ଆସିବୁ ଓଷାକୁ ଆସିବୁ ମୋର ଯେତେବେଳେ ହେତୁ ପାଇଲା ମୁଁ ଯେତେବେଳେ ବଡ ହେଇକି ଜାଣିଲି ମୁଁ ଏ ଦୁନିଆରେ ପାଦ ଦେବା ପୂର୍ବରୁ ମୋ ବାପା ବାପା ଏ ଦୁନିଆ ଛାଡ଼ି ଚାଲିଯାଇଛନ୍ତି ଯେଉଁମାନଙ୍କ ପାଖରେ ବାପା ଅଛନ୍ତି ସେମାନେ ତାର ମୂଲ ବୁଝିପାରୁନାହାନ୍ତି ନାଇଁ ନାଇଁ ଏ ଲୋକଟା ଏତେ ଖରାପ ନୁହନ୍ତି ଭାଇ ଠିକ କଥା କହିଛନ୍ତି କ'ଣ ଠିକ କଥା କହିଛନ୍ତି ସେଥିପାଇଁ ତୋ ବାପାଟାକୁ ଦୁନିଆ ବାପାଙ୍କ ଯାଇ ଛିଡ଼ା କରିଛୁ ନାହିଁ ମୁଁ କ'ଣ କରିବି ସେ ତ ପୁଣି ଆଉ କାହାର ବାପା ହେଇଥିବ ନା ନାହିଁ ଶୁଣ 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 ଏ ପଣ୍ଡା ବାବୁ ଏଇଠିକି ଆସି ସମସ୍ତଙ୍କୁ ଲଣ୍ଡା ବୁଲେଇଛି ହେଲେ ବାପାର ମାୟା ମମତା ସବୁ ଭୁଲି ଯାଇଛି କାଲି କାଲି ମୁଁ ଗାଁକୁ ଯିବି ମୋ ବାପାକୁ ମୁଁ ଦେଖିକି ଆସିବି କାଲି କାଲି ଚାଲ ଚାଲ ଖୋଲିଦେବା ମୋ ଆମର ଭୁଲ ହେଇଯାଇଛି ମଉସା ଆପଣଙ୍କୁ ଆମର କିଛି କହିବାର ଥିଲା ଜାଣିଛି ସବୁ ଶୁଣିଛି ମଉସା ଗୋଟେ କଥା କହିକି କିଛି ଖରାପ ଭାବିବେନି ସେ ଆପଣଙ୍କ ନିଜ ପୁଅଟି ବାପାର ଜୀବନ ଠାରୁ କ'ଣ ଟଙ୍କାଟା ତା ପାଇଁ ଏତେ ବଡ଼
एकथा भी जानी मऊसा आम जानी नमु किए कम दे परिस्थिति रे पड़ी आम एम कल कि मारी पार ना पार पार निश्चय पार अरे मत न मारे तुमको जे कम दे तुमको से छाड़ीदब तो उठातु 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 फोन आसी देखंतु फोन तो फोन बहुत सुनतु सुनतु देखंतु भाग्य बदली जाय परे ये फोन एठी पड़िला परे भांगी चोर मार हे जीवा कथा किंतु देखो भाग्य केमि साथ दिची एबे भी रिंग होच उठातु हेलो तमे माने किडनैप करि परिबो ए सहित पे तमे दुकान खोलकी बोइजु तमे मर्डर करि परिबो करिबु आमे करिबु यस आमे मारिबु जहा कोबे आमे करिबु काली दिन 11टा बेले जहार किडनैप हबो ता फोटो सह एडवांस टंका पहुंची जीवो आ ता संगरे गोटे चिट्ठा दिबो सेतरे तार डेली रूटीन ता परे किडनैप केते बेले करिबो कोठी करिबो से कथा मु फोन ने जणै देबी टंकाटा ठीक टाइम रे मिली जीवा दरकार बुझी पारिलो सबो मिली जीवो लोकेशन ठीक तम आड्डा पछपटे मो लोक जाए तुमको एडवांस आउ इनफॉरमेशन दे आसिबो मौसा आपण बे जाई परंती चाहिबे जदि पुलिस की भी सब कहि परंती कहिबे ना अरे से कथा नुआ भावी कड़े जी सहर मोर बहुत घर अच्छे बहुत संपत्ति अच्छे कहीं मोर निज पुआटा को मनीष कर बापा तो तुम ना सब उल कर सारी अच्छा तमने तुम्हें कह चाह हाँ ठीक ता छड़ा तुम बाप पुंकर तो जो भल संपर्क कौन बापा मरिया छाड़ देवी ना श्रवण कुमार है कि रुह मऊसा आप व्यस्त हूँ आपत जब कह आम आप घर छाड़ दे आस धन भाई अटो कौन अटोरे छाड़ पुणी मो बिना परमिशन दे उठेबा काम मुझे छाड़ कम तमें करी भयसटा कौट सुनला भाया लगुच अरे कहबी जो छेची आसवि अरे ये की धंधा एठी चल लेनी आज्ञा आम जी रुके
ଅଛି ଭାଇ ଏକ ନମ୍ବରଟା କିଏ ଆପଣ ଆପଣ ଗୋଟେ ଧନ୍ଦା ନଗେଇଛନ୍ତି ଷଣ୍ଢ ଦୁଇଟାଙ୍କ ପଛରେ ଅଛନ୍ତି ଗୋଟେ ବାଛୁରୀଟାକୁ ଆଗକୁ ଠିଆ କରିଦେଇଛି ଓ ସେଇଟା ଗୋଟେ ଚକ୍ରାନ୍ତ ତାଙ୍କର ବୋଧେ କେତେ ଦିନ ଆଉ ଆପଣଙ୍କ ଟଙ୍କା ଗୁଡାକୁ ମୁଁ ହାତରେ ଗଣିବି କିଛି ଟଙ୍କା ମୋ ପାଖକୁ ନେଇଯିବାକୁ ଇଚ୍ଛା ହେଲା ଆପଣଙ୍କ ପୁଅ ତ 10 ଲକ୍ଷ ଟଙ୍କା ବି ଦେଇପାରିଲାନି ଅଥଚ ମୋଠୁ ଆଡଭାନ୍ସରେ କ୍ୟାସ୍ଟା ନେଇ ଚାଲିଗଲା ତୁମର ଏତେ ଖାସ ଲୋକ ହେଇ ଏମିତି କାମ କଲୁ ଆରେ ବା ସବୁ ବଲ୍ ଗୋଟାଏ ବାଉଣ୍ଡ୍ରି ଭିତରେ ଶକ୍ତି ବାବୁ ଏତେ ଦର୍ଶକ ଗ୍ୟାଲେରୀରେ କିଛି ଆବଶ୍ୟକ ନଥିଲା କାରଣ ମଉସାଙ୍କର ଆମେ କିଛି ବି କରିବୁ କରିବନି କରିବ ନା ତମରି ହାତରେ ତମେ ମଉସାଙ୍କୁ ମାରିବ ନହେଲେ ଏ ଗହନ କଥା ଯଦି ବାହାରକୁ ଚାଲିଯିବ ତାହେଲେ ଏ ଭଦ୍ରଲୋକଟା ମରିଯିବ ଯେ ଆମେ ତ ସବୁ ଭୁଲିଗଲୁ ଆଉ ମୁଁ ତ ମୋ ନାଁ ବି ଭୁଲିଗଲିଣି ମୋ ନାଁ କ'ଣ କି ଆମେ ସବୁ ଭୁଲିଗଲୁଣୁ ଭୁଲି ଯାଅ ସବୁ କିଛି ଭୁଲି ଯାଅ ହେଲେ ଗୋଟାଏ କାମ ତମେ ସାରିକି ଯାଅ କ'ଣ ମର୍ଡର ମର୍ଡର ଏ ବୁଢ଼ାକୁ ମର୍ଡର କରିକି ତାପରେ ତମେ ସବୁ ଭୁଲି ଯାଅ କ'ଣ ଭୌତିକ ବାହାର କଲେ ମୁଁ ଡରଉଛି ତମରି ହାତରେ ଆଜି ତମେ ଇନ୍ଦ୍ରଜିତ ବାବୁଙ୍କୁ ଇନ୍ଦ୍ରପୁରୀକି ପଠେଇ ଦିଅ ଓକେ ମୋତେ ବଞ୍ଚିବାକୁ ହେଲେ ବୁଢ଼ାକୁ ମୁଁ ମାରି ସବୁ କାହାଣୀର ଗୋଟେ ନାୟକ ଥାଏ ଆଉ ଗୋଟେ ଖଳନାୟକ ଏ କାହାଣୀର ମୁଁ ସେମିତି ନାୟକ ଆଉ ଖଳନାୟକ ନାୟକ ତୁ ଆଉ ଖଳନାୟକ ବି ତୁ ହେଲେ ନାୟିକାକୁ ଦେଖିବୁନି ହଟ୍ ନାୟିକାକୁ ପେଶ କରାଯାଉ ଆଣରେ ରିମ୍ଝିମ୍କୁ ଆମେ ଟିକେ ଝିମ୍ ଝିମ୍ ହବା ଏକ ସେଡ୍ କୁଆଡ଼େ ଯାଉଛୁ ଏପଟେ
দেখে রিমজিম দেহে হাত দেলে ভালো হবনি কৌচি বুঝি যা নলে আবে এবে এবে ফিল্ম দেখি কি আসছি বোধে বড়িয়া ডায়লগ কৌচি তো এই নুনু বস এই নুনু কইবুনু এ নুনু বস ভালোরে ভালোরে গন দেইতে নল তু আগ মরিবু তু अरे हे ये नुनु बापा को बोलते जानी नहीं पूरा खिलाड़ी मो चलो मु भी संग रे अच्छा चलो ए नुनु बॉस तू मो हतरे मरिबू ये थी मोर रहिबा आवश्यक नहीं निजे बोलिले बापरला अबे मते ओने तो कौन किडनैप कंपनी ए जंबो बनाओ घर भड़ा दे पानु तू कौन किडनैप करिबू गैरेज मैन उलांगर तोरी पई गैरेज ता बर्बाद हो गलानी आ मोर किछु दोष न ये जीवन पणा मो जीवन ता को खाई देला ये गैरेज ना मोर चलानी मु ता पगर चाकरी करतिन तो पावली रात्री रे कंपनी ता चलेले काले दी पैसा मिलि जीवो ए चुप टिकटॉक ओमेन तुम चारिटा जाक गोटा छेली की गोड़े की धरी पार्बन किडनाप करू नुनु बस चुप चुप आगू को आस तो फुटेदेवि उड़ेदेवि खपुड़ी उड़ेदेवि अच्छा मुझे छाड़ दल पड़े ए बुढ़ा आग तो खपुड़ी उड़ेबि ए चुप निज पु तो 10 लाख टाँग दे कि नहीं पार्नि बाप को बड़ बड़ कथा कौ तुम दी जन को आज मु आग ऊपर को पठेबि नमस्कार जानु अबे बॉडी बनला बेलू जिम घंटा घंटा बॉडी बनाऊ पूरा खोजी पाउन जा खोज से मानक द्वारा किसी हम नहीं मत किसी कर
କୁଆଡ଼େ ଶୁଣୁଛି। क्षमा कर मो राग मुझे जमा रागिन ना पुओ मुझे मनुष्य ठीक कर जमा रागिन सब तक गाड़ी दी तू घर भाच भाव मो पुटा पूरा मुझे मनुष्य या खराब करी।